ତତେ ଘରେ ଛାଡ଼ି ଦେଇ ଆସିବି। ମୋ ବାପା ଗଳୁଥିଲା ନନ୍ଦ, ମୋ ମା ବି କହୁଥିଲା ଅନ୍ଧ। ତିଥିରେ ଜନ୍ମ ହୋଇଥିଲା, ସେ ତିଥିରେ ମୋ ଜନ୍ମ ବୋଲି ମୋ ମା ଦେଇଥିଲା ମୋ ନାଁ ମାନ ଗୋବିନ୍ଦ। ତୋର ଏତେ ସାହସ କେମିତି ହେଲା ବେ? ମୋ ପୁଅକୁ ବାହା ହୋଇ ମୋ ଘରର ବୋହୂ ହବାକୁ। ଆମେ ଗରିବ ହେଇପାରୁ, କିନ୍ତୁ ମୋ ଭଲ ପାଇବା ନିଶ୍ଚୟ ସତ୍ୟ। ଓ ହ୍ୟାଲୋ, ମିଛ ସତର ହିସାବ ଦେଖିବାକୁ ମୁଁ ଏଠିକି ଆସିଛି। ମାନ ଗୋବିନ୍ଦ ମହାପାତ୍ରକୁ ଯିଏ ହଟ୍ କରିଛି ସିଏ ନିଶ୍ଚୟ ମରିଛି। ତୁ ବି ଆଜି ହ୍ୟାଲୋ ଦେଖନ୍ତୁ, ମତେ ଛାଡ଼ି ଦିଅନ୍ତୁ, ମୁଁ ମୋ ଘରକୁ ଚାଲିଯିବି। ପ୍ଲିଜ ମତେ ଛାଡ଼ି ଦିଅନ୍ତୁ। ରୁଦ୍ର ହଉଛି ମୋ କୌଣସି ପ୍ରଶ୍ନ ଉଠୁନି। ପ୍ରଥମେ ତ ଦେହର ମୌସୁମତାଟାକୁ ମାପି ସାରିବା ପରେ ମୁଁ ତତେ ହାଣି ଟିକ୍ ଟିକ୍ କରି ଏ ଚନ୍ଦ୍ରକା ବନସ୍ତକୁ ଫୋପାଡ଼ି ଦେବି। ମୋର ଏତେ ବଡ଼ ଅନିଷ୍ଟ କରନ୍ତୁନି। ମୁଁ ଆପଣଙ୍କୁ ହାତ ଯୋଡୁଛି, ଆପଣଙ୍କ ଗୋଡ଼ ତଳେ ପଡୁଛି। ଛାଡ଼ି ଦିଅନ୍ତୁ ମତେ, ଛାଡ଼ି ଦିଅନ୍ତୁ। ମୁଁ ଆପଣଙ୍କୁ ଡେଉରା ହଉଛି, ଛାଡ଼ି ଦିଅନ୍ତୁ ମତେ। ଛାଡ଼ ମତେ। ଛାତି ଭିତର ହୃଦୟଟା ଛାଡ଼ି ଦିଅ। ମୁଁ କୌଣସି ଦଇତାରୀ ପଣ୍ଡା ନୁହେଁ ଯେ ଗୋଟାଏ ରାତିରେ କଂସ ଆଉ ଗୋଟାଏ ରାତିରେ ସଇତାନ। ହ୍ୟାଲୋ ଆସୁନୁ, ହ୍ୟାଲୋ ହ୍ୟାଲୋ ମାନ ଗୋବିନ୍ଦ ମହାପାତ୍ର। ନାଗ କାଲି ନାଗ ଥିଲି, ଆଜି ବି ନାଗ ଅଛି। ଏତେ ଦିନ ବଞ୍ଚିଥିବି, ନାଗ ହୋଇ ଚୋଟ ମାରୁଥିବି। ହ୍ୟାଲୋ ହ୍ୟାଲୋ
संजय बोलो बोलो Stormy down मैं तो बेलपुरी खा रहा था मैं तो लड़की घुमा रहा था बेलपुरी खा रहा तो लड़की घुमा रहा तुझे मिर्ची लगी तो मैं क्या करूं तुझे मिर्ची लगी तो मैं क्या करूं
ମୋ ଭାଇ 1000 ଲୋକ ପଛରେ ପକେଇ ଫାର୍ଷ୍ଟ ପ୍ରାଇଜ ପାଇଛି। ଖୋଦ ସଂସ୍କୃତ ମନ୍ତ୍ରୀ ମୋ ଭାଇ କି ପୁରସ୍କାର ଦେଲେ। ଏଇଠି ଜାଣିଛ ଭାଉଜ କଣ ମୋ ଭାଇର ଫଟୋ ଟିଭିରେ ବି ବାହାରିଲା, ଆଉ ପେପରରେ ବି ନା ବାହାରିଛି। ଯାଅ ମା ଚଉଦ ପୁରସ୍କାର ଖଣ୍ଡେ ଚଦର ଆଉ ଗୋଟେ ପିତ୍ତଳ ଥାଳିଟେ ବିକିଲେ ଟଙ୍କା 500 ବି ହବନି। ଏମିତି କହିବନି ଭାଉଜ, ପୁରସ୍କାରକୁ ଜମା ଟଙ୍କାରେ ହିସାବ କରିବ, ଆକାଶ ସେଇଟା ଆମ ପାଇଁ କୋଟିଏ ଟଙ୍କା। ଥରେ ଚିନ୍ତା କଲ ଭାଉଜ କଣ କେମିତି ଲାଗିଥିବ କଣ ବା ଶହ ଶହ ଲୋକଙ୍କ ଆଗରେ ମନ୍ତ୍ରୀଙ୍କ ସାମ୍ନାରେ ଆଚ୍ଛା ଯେତେବେଳେ ମୋ ଭାଇର ନା ମାଇକରେ ଡକା ହେଇଥିବ ଓଡ଼ିଶାର ଶ୍ରେଷ୍ଠ ଢୋଲବାଦକ ପୁରସ୍କାର ପାଉଛନ୍ତି ମଧୁପୁର ଗାଁର ଶଙ୍କରା ନାୟକ। तू आम गाँव ना रखिलु अरे एथर आम ढोल पार्टी को कॉल पर कॉल मिल आम रेट बढ़े कॉल करवा दुई पार्टी को 50,000 आ गोटे पार्टी को 35,000। ए अजिया भाई अरे कोटा अधिका कहलु तू कहलु अरे 35,050 कौन अधिका है गला। अरे तम पार्टी पूरा ओडिशार श्रेष्ठ ढोलिया शंकरा नायक अच्छी। संगातुणी अरे कौन सेपट को मुह बुले ठिया अरे मो संगातटा एते बड़ काम कला आम गाँव ना रखिला तुम्हें कौन एते खुशी नुह कौन सेपट मुह बुले ठिया मो। अरे मु जानी अरे गला बेले से कहितला भुवनेश्वर ता पाई गोटे साड़ी खंडे आनिबा मु भाबिली पुरस्कार रे मते मेंचाई टंका मिलिबो हेले मते टंका मिलिलानी कि साड़ी आनी पारलिनी सेहिति पई राखिछि बोधे आ साड़ी पे रागिनी हल्ला अला कोन पई राखिछु किलो भाई कांगे कोन पे राखि छथि मु जानि छी ताले सुनो ओंटीरा बाछुरी आउ ओंडरा बाछी नो आउ हैप्पी एनिवर्सरी हैप्पी ओंटीरा ए भगवान भाई ए भाई ओ पार्टी रे किछि अब बुझिलु एबे मु जा कहबी तू सेया कहू ठीक अछि हैला एबे कह पहिला कह आउ अरे कह नुए मु जा कहबी सेटा कहू हैला हाउ कह एबे कह हैप्पी एनिवर्सरी एनिवर्सरी डे डे भाई हैप्पी एनिवर्सरी डे कौन भाईजो एथर खुशी ना रूपा तते आगो माड हबो सते मार डाला अरे एटा कौन अरे बुद्धू या माने आजिर दिन रे तो संगातनी मते बाहा आइतला बुझिलो तमे कने मते बाहा आइ नथिलो की मु कोन मना करली की आज भाई बाजो का एनिवर्सरी ता संग के पुरस्कार एकाधर के दीटा खुशी आज कौन सेमिति खाली खाली रे जीवो आउ आज किछि गोटे हबो ना को करिवो कौन गोटे करवा आज कौन करवा ए रूपा अरे तू कह कौन करवा मु कहबी भाई मु होची घर सबुठ खानो मो कथा केही मानबे तमे को नहीं तू कहले हबो ना मो कथा के सुनबे तमे को अरे तू कहनु सेलिब्रेशन
ଦରମା କେତେ କହିଲ? 50,000। ଆଜି ସାଇ ସାରା ବୁଲି ବୁଲି କହିବି ମୋ ଭାଇର ଦରମା 50,000। ভগবান তবে মহান প্রভু তবে মহান এ বউ আলো ভগবান কিছু করে নাহান্তি লো বউ তু যাহা করিছো ডক্টর র পুଅ ডক্টর পড়ে ধনী ঘর র পুଅ भी ডক্টর পড়ে হেলে हेले तू होचे सृष्टि रो प्रथम भाई जे मो बड़ी भाई को ढोल बजाई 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 आज डाक्तरी पढ़ी डाक्तर करिचो। अरे सगात अरे रजत तो चाकरी पाइला तोर दुख गला अरे तू आ कोन ढोल बजेबू ঢোল ଆମ ଜୀବନ ଢୋଲ ବଜେଇବା ଆମ ବେଉସା ଆଉ ଆଜି ଖାଇବାକୁ ଗଣ୍ଡେ ମିଳିଗଲା ବୋଲି ଆମେ କ'ଣ ଆମ ଭାତ ହାଣ୍ଡିକେ ବୋଲି ଯିବୁ ଏକଥା କ'ଣ ସମ୍ଭବ? ହରେ ସଙ୍ଗାତ ଯୋଉ ଢୋଲ ଏ ଶଙ୍କରା ନାୟକର ପରିବାରକୁ ପୋଷିବାକୁ ତା ଭାଇକୁ ଡାକ୍ତରୀ ପାଠ ପଢେଇବାକୁ ଦୀର୍ଘ 30 ବର୍ଷ ହେଲା ପାହାର ଖାଇ ଖାଇ ଆମକୁ ଆହାର ଯୋଗାଉଛି ସେ ଆମ ପାଇଁ କାଠ ଚମଡ଼ାର ଢୋଲ ନୁହେଁ ସଙ୍ଗାତ ସେ ଆମ ପାଇଁ ଠାକୁର। ଦୁଃଖରେ ଯେ ଆମ ହେଇଛି ସେ ଆମ ପାଇଁ ପରପଡ଼ିଶ ନୁହେଁ ସେ ହେଉଛି ଆମ ଘରର ଗୋଟେ ଭଲ ନିଜର ଜିନିଷ ଆଉ ମତେ ତ ଲାଗେ ସିଏ ହେଉଛି ମୋ ବଡ଼ ପୁଅ। ସଙ୍ଗାତ ତାକୁ କ'ଣ କେବେ ଭୁଲି ହବ? କେବେ ଭୁଲି ହବନି କେବେ ନୁହଁ। अरे हो हेला हेला मो कहबाटा भूल हो गला तमे अब एमती नाक सोके कांदनी बुझिलो संगातुणी तम नाक सोकिया कांदुरीटा जमा भी गलानी। अरे संगात मु एबे आसी संगात आमे पुणी संध्या बेले देखा हबा। ठीक अछि ए ସଙ୍ଗାତ ସେ ବାଟରେ ବସିଥିବୁ ଆମେ ଦେଖା ହବା ବୁଝିଲୁ ହଉ। रे अजिया भाई संध्या रे पार्टी अछि आसीबो हां ठीक अछि आसीबी निश्चय आसीबी। ए रूपा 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 र सुन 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 तू एमानक ପାଇଁ ଜାଣିଛୁ ଆଣି ମୋ ପାଇଁ କିନ୍ତୁ ଫ୍ୟାନ୍ସି କ୍ଷୀରର ଗୋଟେ ସ୍ପେଶାଲ ଚା ଆଣି ମନ ଇଚ୍ଛା କେତିବ ହେଲା ମୋର ତ କାନ ମୁଡି ଟିକେ ଶୁଣୁ ଏମିତି ତର ତର ହେଇ ଚାଲି ଯାଉଛୁ ଶୁଣୁ ଚୁଲିରେ ଭାତ ବସିଛି ଚୁଲିଟାକୁ ଟିକେ ଭଲ କରି ଫୁଙ୍କି ଦବୁ ମନେ ରହିଲା ହଉ ଯା। ए भाउजो गोटे कथा कहिथांती भाउजो। ଆରେ କ'ଣ କହୁନୁ? नहीं माने ଆରେ କ'ଣ କହିବୁ କହ। ଓ ତ ଭାଇ ଅଛନ୍ତି ବୋଲି ଡରୁଛୁ ବୋଧେ ଏଇ ତମେ ଟିକେ ଭିତରକୁ ଗଲ ଯାଅ ସେ କ'ଣ ମତେ କହିବ ତମେ ଯାଅ। ହଉ ଠିକ ଅଛି ମୁଁ ତାହେଲେ ଆସୁଛି। ना भाई तमर ए कथा सुनिबा निहाती दरकार। ଆରେ କ'ଣ କହିବୁ କହୁନୁ ଏତେ ଲାଜ କରୁଛୁ କ'ଣ ପାଇଁ? କହୁନୁ କ'ଣ କହିବୁ? ଏଇ, ଆରେ ଏଇ କହ। ମାନେ? अरे रजत भाई अरे कौन नाई माने अरे जहाँ कहर अच्छी कही दौनु नहीं माने कथा कौन की तमे माने आजी ठारू ତମ ପାଖରେ ଯାଇ ରହିବୁ ଏଇଆ ତ ବୁଝିଲ ରଜତ ତମେ କହିବା ପୂର୍ବରୁ ମୁଁ ବି ସେଇଟା ମତେ ଭାବୁଥିଲି ଜାଣିଛ ମୁଁ କ'ଣ କହୁଥିଲି କି ତମେ ବୋଧେ ଏଇଆ କହୁଛ ବାହାରେ ଭଲ ଚାକିରି କଲଣି ଭଲ ଘର ଭଡ଼ା ନେବ ଆଉ ତମ ଦି ଭାଇ ଏଠି କାହିଁ ରହିବେ ରାମ ଲକ୍ଷ୍ମଣ ଯୋଉଠି ଏ ସୀତା ବି ସେଇଠି ତମ ଦି ଭାଇ ଯୋଉଠି ରହିବେ ମୁଁ ବି ତମ ସାଙ୍ଗରେ ଯିବି ହେଲା। ଆଉ ମୁଁ ତୁ ଆରେ ତୁ ଏ ଢୋଲକୁ ଧରି ଆମ ବାରି ପଛପଟେ ଯୋଉ କଣ୍ଟେଇ ଗଳି ଗଛ ଅଛି ତାରି ପାଖରେ ରଖି ପୂଜା କରିବୁ ପୂଜା ବୁଝିଲୁ। ଆରେ ରଜତ ଆରେ କ'ଣ କହିବୁ ବୋଲି କହୁଥିଲି ପୁରା କହୁନୁ। नहीं नहीं माने ରଜତ
ଅଧା ମାମା ହଉଛ ତମେ ଯଦି କହିପାରୁନ ତାହେଲେ ମୁଁ କହିଦଉଛି। ତମେ ତମେ କିଏ? ମୋ ପରିଚୟ ତ ମୁଁ ଦେବି, ହେଲେ ପ୍ରଥମେ ରଜତ କହିପାରୁନଥିବା କଥାଟା ମୁଁ କହିଦିଏ। ଆରେ କଣ କହିବା କଥା କହୁନ, ଏ କଥାରେ କାହିଁ କେ ରଖୁଛ? ତମମାନେ ସମସ୍ତେ ରଜତକୁ ଭୁଲି ଯାଅ। ଚୁପ କର କହୁଛି। ଚିହ୍ନା ନାହିଁ କି ଜଣା ନାହିଁ, ହଠାତ୍ ଆମ ଘର ଭିତରକୁ ପଶି ଆସି ଏତେ ବଡ ବଡ କଥା କହିବାକୁ ସାହସ କଲ କେମିତି? ଆରେ ରଜତ, ଆରେ ଘର ଭାଙ୍ଗିଟା କିଏ? ମନୀଷା ମହାପାତ୍ର, ମୋ ଭାବି ସ୍ତ୍ରୀ। ଆସନ୍ତା ସପ୍ତାହରେ ମୁଁ ତାଙ୍କୁ ବିବାହ କରିବାକୁ ଯାଉଛି। କଣ କହିଲୁ? ବାହା ହେବାକୁ ଯାଉଛୁ? ଆରେ ରଜତ, ଆରେ ମୁଁ ତ ବଡ ଭାଇ ନୁହେଁ ରେ, ମୁଁ ତ ବାପା। ଇଏ ତ ବଡ ଭାଉଜ ନୁହେଁ ରେ, ଇଏ ତ ବୋଉ। ଆମ ଭାଇ ଆକାଶ, ଆଉ ଇଏ ଆମ କେଲା ଭଉଣୀ ରୂପା। ଆମ ମାନେ କେହି ଜାଣିନୁ ତୁ ଶେଷରେ ବାହା ହେବାକୁ ବାହାରି ପଡିଲୁ। ତୁଟା ଏମିତି ବଦଳି ଗଲୁ କେମିତି ରେ? ବଦଳି ଗଲୁ କେମିତି? नहीं भाई, ମୋ ଭାଇ କେବେ ବଦଳୁନି, କେବେ ବଦଳୁନି ମୋ ଭାଇ। ଏଇ ମାୟା ଜଲ୍ଦି ମୋ ଭାଇ ତକ ବଦଳେଇ ଦେ। ଏ ଭାଇ ଏ ଘରୁ ମୁଁ ଏକା ବିଦା ହେବି। ମୋ ସହିତ ରଜତ ବି ବିଦା ହେବେ। ଶୁଣ ରଜତ, ମୁଁ ତମକୁ 10 ମିନିଟ୍ ସମୟ ଦେଲି। 10 ମିନିଟ୍ ଭିତରେ ଏମାନଙ୍କ ସହିତ ସବୁ ସମ୍ପର୍କ ତୁଟେଇ ତମେ ଗାଡ଼ିକୁ ଆସ। ଆହୁରି ପୁଣି ଅନେକ କାର୍ଡ ବାଣ୍ଟିବାର ବାକି ଅଛି। ଶୁଣ, ମୁଁ ତମକୁ ଗାଡ଼ିରେ ଅପେକ୍ଷା କରୁଛି, ଶୀଘ୍ର ଆସିବ। ମୁଁ ଆସୁଛି ଭାଇ, ମୁଁ ଆସୁଛି ବୋଉ। ए भाई डालटा जेते ऊपर को गले मूल ठारू केबे अलगा हे न थाए रे भाई। आ जो डालटा मूल ठारू अलगा हे जाए अचाड़ी हे पड़े से मल्ला डाल पालटी जाए से। तू गछ ठारू अलगा हे मल्ला डाल पालटी जा ना रे भाई। कले तो सानो भाई रो अनुरोध रे भाई, तते तो सानो भाई रो अनुरोध। तुमने जेते जा कहले भी मु मोर निष्पत्ति को बदलाई परिबिनी। कहीं कि ना ଆମ ଜାତିଟା ଗୋଟେ ଛୋଟ ଜାତି। ମୋ ଭାଇ ଜଣେ ଢୋଲିଆ ଆଉ ବଲିସାର ବାପା ଜଣେ ଶିଳ୍ପପତି। ତାଙ୍କ ଷ୍ଟାଟସ୍ ଆଉ ଆମ ଷ୍ଟାଟସ୍ ଆକାଶ ପାତାଳ ଫରକ। ଆଉ ସେମାନେ ଯଦି ଜାଣିବେ ଆମ ଜାତିଟା ଛୋଟ ଜାତି ତାହେଲେ ସେମାନେ ଆମ ବାହାଘରକୁ ସ୍ୱୀକୃତି ଦେବେନି। ଆଉ ଆମ ବାହାଘର ନହେଲେ ନା ରହିବ ମନୀଷା ନା ରହିବ ମୁଁ। ଆଜିଠାରୁ ମୁଁ ସବୁ ସମ୍ପର୍କ ତୁମମାନଙ୍କ ସହିତ ତୁଟାଇ ଦେଲି। ଦୁନିଆରେ ତମେ ମାନେ ମୋ ପାଇଁ ମରିଗଲ। ମୁଁ ବି ତମମାନଙ୍କ ପାଇଁ ମରିଗଲି। ଆସୁଛି ସେଇଠି ଯାହା ପାଉଛି ତା ନହେଲେ ବାଡ଼େଇ ବାଡ଼େଇ
तो गोड़ दुईटा को मुदी खंड करदेवी। अरे रजत, अरे पार्टी रे कहीदेले संपर्क भांगी जाइली रे। अरे हमें पूरा गोटिए माँ पेटरू जन्म होइछे। अरे तोर कथा मोर कथा पूरा गोटिए बापर। ना तू मते भूली पारिबु ना मु तते भूली पारिबी। भूलिबार कथा कही हमें खाली बाहाना करिबा सिला। केही काहाकू भूली पारिबाली रे, केही काहाकू भूली पारिबा। अरे रजत, अरे छातीरू सिना तते मो कीर देइनी, हेले स्नेह ममतारे तो तते मो केबे भी उड़ा करिनी। काहेकि रे, काहेकि ए जसोदा माटा आखिरे तू एमिति लुह दउचु। अरे की दोष करिछि मु तोरा? हाँ तू दोष करिचु। खाली तू न, तुम मैंने समस्त दोष करिच। तुम मानकर दोषटा होची तुमे मैंने मते डॉक्टर करिच। डॉक्टर तार खातिरी बढ़ियो। समस्ते कहिबे अरे देख रे शंकर नायकटा ढोल बजेई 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 ता भाई कोटा कतर करिछि। घरटा मोर डाकतर खाना हेई जीवो। सकाळे संजे लोक मानकर मो घर आगे नंबा दाड़ी लगी। एई अनेइलु दांडा पिंडारे चौकी पकई बसिबी। ये आसीबो प्रथमे मते मुंडिया मारिबो ले उड़ी गला पक्षीटार डेणा टाणो होला परे मा चढ़ेर पोको जोगाड़िया थंडको भूली पक्षीटा उड़ी गला। तू मते विश्वास कर लो सत्या। गछर जदि डेणा था से प्रथमे सेही पक्षी मानक फेरे आणता जो पक्षी माने संजा पूर्व घर को फेरी नताती। मोर तो डेणा नाइल सत्या डेणा ना ताले ताले से बने कोड़ा फेरिबेनी। केमिति फेरिबे से प्राय बस्साटा को भागी चली जाइछि। चली गले तो चली गले तमे काहे के कांदुच? हौ कांदोनी हौ जमा कांदोनी तमे जमा कांदो। चेष्टा करूनी हेले अबुझा आखिर अबुझा लुह गुड़ाक परा बोल बालू ना आम गरीब लोक गुड़ाक समयर चाबुक पहाड़ खाई खाई निज मन को सिला बुझेई दवा हेले एठी परा आखि अबुझा को लुह अबुझा
ବିନା କାରଣରେ ହୁଏ ଏଠି ଜୀବନର ମାନେ ବିନା କାରଣରେ ହୁଏ କିଏ ଜାଣେ କାଳେ ବଦଳରେ ସଜା बाजा बंद कर परा कहूँ अबे तुम मानू केत कहला से बाजा बंद कर तुम मानू कौन शुभा जाऊनी ये गोटे तामसा लगे तामसा कौन है आज्ञा अबे कौन है पुणी पचारु कि बाजा बजाऊच बे सबू बाजा गुड़ाक बेताल अबे एमती अशुभ कम अशुभ बाजा बाजिले बेताल लक्षण अशुभर भी लक्षण एकता तुम दीटा जाक कौन जना नहीं हमर भूल है बाबू एथर किंतु ठीक रे बाजिबो तो बाजा तो पाखरे शुभ काम अशुभ बाजा बजाई बजाई लोक माने सब विरक्त हो उठिले आए शुभ काम अशुभ बाजा बाजिले लोक मानकर आयस कटि जाए एकथा कौन तुमको जना नहीं अबे ओजिया तो पाखे जदि भल ढोलिया नथला अबे एडवांस धरुथलु कहीं बे सीधा सीधा मते मना कर देलुनी एथर किसी असुविधा होनी आज्ञा सब ठीक रे बाजिबो आउ जदि बेताल हुए जहा एडवांस नेचु मो मानव गोविंद महापात्र मो मान सम्मान रे जियाण जाने मो कारी भी नहीं अरे संगात अरे तोर कौन है एते कहला पर भी तू ताଳରେ बजेई पारनु काहे की अरे केमिति बजेइबी सानो भाई रो बाहागर आउ बड़ भाईटा ढोलिया अरे कथाटा को धरे तू चिंता कर अरे संगात तू कौन आगुरु जानी नथिलु अरे जो कॉलटा तू धरिचु सेटा मो भाई रो बाहर कॉल बोली जानी थिली अरे जानी थिलु जते कहलु न काहे की मु सत कहूच रे संगात मु जदि एई कथा आगुरु जानी थाती मु एठी केबे ढोल पिटी बाको आसी न थाती केबे आसी न आ आसी नथिले तो भाई रो बाहागर देखि दउ तू केमिति
ବେଶ ଏଇ ସିଂହାସନରେ ବସିଛି ଦେଖ। चारि पाखे केते लोक समस्ते फोटो उठाउछथि। अरे मोर भी फोटो उठी था कन्या घर तरफ शह शह लोक हेले मोर घर तरफ चढ़िए भी लाई मो भाईटा एका बसीची। अरे ता गुण जगुरु से एका बसीची। इच्छा होती दौड़ी जाई कुंडई पकाते और समस्त को चित्कार करी कहती ये मो भाई रजत से कालुआ मु ता भाई अच्छी ता बड़ा भाई शंकर नायक ता पखरे अच्छी। अरे बेजिती करते तते। अरे अन्य माने किछि कहबा आगरु तो सानो भाईटा कहंता तू ता भाई नुह। शंकर नायक से चिन्हिनी कि जानिनी आउ तापरे समय तते धक्का दे ए घर बाहर कर देबे। अरे सब कोन भलो हो संगात एमिति सब काहे के हे गला रे संगात। अरे बड़ भूल कर तोर भूल होची तो मुंडर भूतटा ए जाय खसिनी। तू भाबुचु तू ए घर को बरर बड़ भाई हे आसीचु हेले तू भूली जाउचु तू ए घर को ढोलिया हे ढोल बजेबा आसीचु काईति भाई तो ढोलमाटा ताल धरुनी। अरे केमिति बानिबो। अरे मन स्थिर हेले सिना हाथ बोल बानिबो आउ हाथ बोल बानिले ढोल ताल रे बाजिबो। मते लागुची मु आउ पारिबिनी मु आउ बजेई पारिबिनी रे संगात बजेई पारिबिनी। तू पारिबु संगात तू पारिबु तू निश्चय पारिबु। तू रामा रामा नुह तू हजू शंकर नायक पुरस्कार प्राप्त शंकर नायक। तू खाली भूली जा एठी तो भाई रो बाहागर होउची तू पासरी ने तू बरर बड़ भाई बोली माने रख टंका नहीं परिवार पोषिबा पई आसीतिबा तू गोटे ढोलिया। चिंता कर तू कार हबु जो भाई को मनीष करबा पई तो लो लो एकाटी कलु से तोर हेलानी तू तार हबु ना ए ढोल संगात 30 वर्ष हला पानी पोसी आसीची तू तार हबु को संगात। चिंता कर तू कार हबु तो रक्त तोर पर कला हेले ए ढोल तो मोहरे आगो दाना दबो। ओ संगे तो कह तू कार हबु ए मानो क्या ढोल र हबु ना तो भाई र हबु। ओ संगे तो कह तू कार हबु ए मानो क्या ढोल र हबु ना तो भाई र हबु। ओ संगे तो कह मु पारिबिनी ओ संगे तो कह तू कार हबु मानो क्या ढोल र हबु ना तो भाई र हबु। संगात उठा क्या कहूचे उठा हटा भाभी भाईटा मना कर दे चली गला सिला हेले पाख को देखिले डाकिबो कुआइबो पियाइबो सेहिति पाई कालीठु न खाई न पी मु एठिकी चली आसीतिली
अरे भोकरे मुंडटा बुलेई देला तो ସେଇଥିପାଇଁ ପଡ଼ିଗଲି। अरे संगत अरे तू कौन जानिनु समस्ते खाइल पर आमे बाजा बाला बोली पथरे खाए बोली अरे ताहा पुणी खाइबा बळिले निया मो खाइबा नहीं आसीची। ସତ୍ୟା ତୁ ଏଠି କାହିଁକି ଆସିଛୁ? ଆସିଛି ମୋ ବଡ଼ ପୁଅ ରଜତ୍ର ବରବେଶ ଟିକେ ଦେଖିବା ପାଇଁ। ହେଲେ ସିଏ ଏଇ ମଣ୍ଡପରେ ବାହା ହଉଛି ବୋଲି ତୁ କେମିତି ଜାଣିଲୁ? ଏଇ ବାହାଘର କାର୍ଡରୁ ଜାଣିଛ ସେ ଝିଅଟା ନା ସେଦିନ ଆମ ଘରେ ବାହାଘର କାର୍ଡ ପକେଇ ଦେଇ ଆସିଥିଲା। ଆଉ କାର୍ଡ ଦେଖି ଜାଣିଲି ଏଇଟା ହଉଛି ମୋ ରଜତ୍ର ବାହାଘର କାର୍ଡ। ଆଉ ଏଠି ଆସି ଦେଖିଲା ବେଳକୁ ତମେ ଦି ଜଣ ଆଗୁଆ ମତେ ନ କହି ଚାଲି ଆସିଛ। ତମକୁ ଦେଖି ଭାବିଲି ତମେ କେତେ ଚାଲାକ ନିଜ ଭାଇର ବରବେଶ ଦେଖିବାକୁ ଆଗୁଆ ଚାଲି ଆସିଛ। ମୁଁ ସତ କହୁଛି ଲୋ ସତ୍ୟା କଣ ଏଇ କଥା ମୁଁ ଜମାରୁ ଜାଣିନଥିଲି। ଏଇ ସଙ୍ଗାତ ଜାଣିଥିଲା ହେଲେ ମତେ କହିନଥିଲା। ହଉ ହେଲା ହେଲା ସେ କଥା ଛାଡ। ସକାଳୁ କିଛି ଖାଇନ ଆସିଲ ଖାଇଦବା ଆସ। ହେଲେ ତୁ ଖାଇବା କୋଉଠୁ ଆଣିଲୁ? ମଲା କୋଉଠୁ ଆଣିଲି କଣ ମୋ କେତେ ଲୋକ ଖାଉଛନ୍ତି କେତେ ରକମର ହେଇଛି ମତେ କହୁଛ କଣ ନା କୋଉଠୁ ଆଣିଲି। ଏଇ ଦେଖୁନା ଖାସି ମାଉଁସ କୁକୁଡ଼ା ମାଉଁସ ଛତୁ ତରକାରୀ ଛେନା ତରକାରୀ କେତେ ରକମର ହେଇଛି। ଚାଲିଲ ଚାଲିଲ ଖାଇଦବ ଚାଲ। अरे अरे संगत अरे मते भी जोरे भोक होलानी मु जाउची सेपटे कोन टिके खाई के आसे। ହଉ ଠିକ ଅଛି। ହ୍ୟାଲୋ ସତ୍ୟା ତୁ ସେ ବାବୁ ମାନଙ୍କ ଭିତରେ ପଶି ଖାଇବା ଧରି ଆସିଛୁଟି? କଣ ହେଲା ମୁଁ କାହିଁ ତାଙ୍କ ଭିତରେ ପଶି ଖାଇବା ଧରି ଆସିବି? ଆଉ? ଜାଣିଛ ମୁଁ ସେଇଠି ଠିଆ ହେଇଥିଲି ହଠାତ୍ ଆମ ରଜତ୍ର ନଜରଟା ମୋ ଉପରେ ପଡିଗଲା। ମତେ ଦେଖିକିରି ଦୌଡ଼ି ଆସିଲା କହିଲା ବୋଉ ତୁ ଆସିଛୁ? ମୁଁ କହିଲି ହଁ। ସାଙ୍ଗେ ସାଙ୍ଗେ ଯାଇ ଗୋଟେ ଲୋକକୁ ଡାକିଲା। ତାକୁ କଣ କହିଲା ଜାଣିଛ? କଣ କହିଲା? ଇଏ ହଉଛି ମୋ ବୋଉ। ଆଉ କହିଲା ମୋ ବୋଉକୁ ନେଇଛ ମନ ଭରି ଖାଇବାକୁ ଦବ। ମୁଁ ଖାଇଲି ଆଉ ତମ ପାଇଁ ବି ଆଣିଛି। ଚାଲିଲ ତମେ ଖାଇବ ସକାଳୁ କିଛି ଖାଇନ। ହଉ ଦେ ଦେ। ଚାଲ। ସତ୍ୟା ହେଲେ ଆମ ରଜତଟା ସେଭଳି ପିଲା ନୁହଁ। ଯେତେ ହେଲେ ମୋ ଭାଇ ସିଏ କଣ ଧୈର୍ଯ୍ୟ ଧରି ରହିପାରିବ? ହେଲେ କଣ ଖାଲି କଣ୍ଟା କଣ୍ଟା ଧରିକି ଆସିଛୁ ଗୋଡେଇ ଘାଟି କରି ଧରି ଆସୁ ମାଂସ ମାଂସ ଖଣ୍ଡେ ଧରିକି ଆସିଲୁନି। ମୁଁ ତମକୁ ମନା କଲା ପରେ ତମେ ଏଠି ଆସିଛ କଣ ଚାହୁଁଛ ତମେ? ମୁଁ ଏଠି ବେଜେ ଦୁଏ ଲୋକମାନେ ମତେ ଛି ଚାକର କରନ୍ତୁ। अरे रजत अरे तू एमिति रागुच कहीं कहलु तो भाई सकाळु खाई नांती तू जमा व्यस्त हो ना तो भाई कोन टिके खाई दियंतु तापरे तमे दी भाई बसी कथा हबो। ଖାଇବା ପାଇଁ ଯଦି ମରି ଯାଉଥିଲ ତାହେଲେ ମତେ କହିଥାନ୍ତ ମୁଁ ଗୋଟିଏ ଗାଡ଼ିରେ ଖାଇବା ପଠେଇ ଦେଇଥାନ୍ତି। ଛି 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 ଖାଇବା ତମ ପାଇଁ ଏତେ ବଡ ହେଇଗଲା रजत ମୋ ପ୍ରେଷ୍ଟେଜ ବଡ ହେଲାନି। रजत ଖାଇବା ଦେଖୁଛ ଖାଇବା रजत अरे रजत ଯେତେ ଶୀଘ୍ର ପାରୁଛୁ ଏଠୁ ଚାଲି ଯାଅ। ରଜତ ଆରେ ବାହାଘର ଶେଷ ପର୍ଯ୍ୟନ୍ତ ନ ରହିଲେ ତୋ ଶ୍ୱଶୁର ଆମକୁ ଟଙ୍କାଟିଏ ଦବନି ରେ। ମୋ ପାଇଁ ଆମ ପାର୍ଟିଟା ବଦନାମ ହେଇଯିବ କେହି ଟଙ୍କାଟିଏ ପାଇବେନି। हमें ठीक बरजात्री हे आसेनु रे रजत तो भाई एठिके ढोलिया हे आसी चंती आ मो लाइट मुंडे आसी छी। अरे रजत तू जमा चिंता करना हमें दिजण हम परिचय काहरे को दबुनी हमें चिन्ह काहा को दबुनी काहा को चिन्ह दबुनी ଆଉ କେମିତି ଚିହ୍ନ ଦେଇଥାନ୍ତ? ତମର ଯେତେ ଲୋକମାନଙ୍କ ଭିତରେ ପଶି ଖାଇବା ଆଣି ସାରିଲଣି ଆଉ ତମେ କହୁଛ ମୁଁ କିଏ ଦେଖିନଥିବେ? ଆରେ ନାଇଁ ରେ ରଜତ ମୁଁ ଯାଇନଥିଲି ଏଇ ତ ବୋଉ ଯାଇଥିଲା। ଆରେ କାଲିଠୁ କିଛି ଖାଇନଥିଲି ତ ସେଇଥିପାଇଁ। ଛି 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 ରଜତ ଓ ତୁ ଶେଷରେ ପ୍ରମାଣ କରିଦେଲୁ ଭିକାରର ସ୍ତ୍ରୀ ଭିକାରିଣୀ ହୋଇପାରେ। ଆରେ ଏମିତି ବେଶଭୂଷା କରି ଲୋକମାନଙ୍କ ଭିତରେ ପଶି ଖାଇବା ଆଣୁ ତୁମକୁ ଟିକେ ଖରାପ ଲାଗିଲାନି? ଧରିଥାନ୍ତ ଯଦି ପଚାରିଥାନ୍ତ ତମେ କିଏ ପୁଅ ଘର ପକ୍ଷ ନା ଝିଅ ଘର ପକ୍ଷ ଆରେ ତମେ ତ ମୋ ନାଟିକୁ କହିଦେଇଥାନ୍ତ। କଥା ଶୁଣ ଆରେ ତମ ସାହସ ତ ବେଶୀ ମାନିବାକୁ ପଡିବ। ଶୁଣ ମୁଁ ତମକୁ 5 ମିନିଟ ସମୟ ଦେଲେ ଏ 5 ମିନିଟ ଭିତରେ ତମେ ଜାଗା ଛାଡି ଚାଲି ଯାଅ। ତାହେଲେ ଦରବାନକୁ ଡାକି ତମ ଗୋଳରେ ଧକ୍କା ମାରିବାକୁ ବାହାର କରିଦେବି। ଏଠୁ
ଆଲୋ ତୁ ମତେ ମିଛ କହିଲୁ ନା? ନାଇଁ ମାନେ ଆଲୋ ସେ ଖାଇବା ତୁ କୋଉଠୁ ଆଣିଛୁ? ମାନେ ମୁଁ ସତ କହ, ସେ ଖାଇବା ତୁ କୋଉଠୁ ଆଣିଥିଲୁ? ମାନେ ମୁଁ ମାନେ ମାନେ ମୁଁ ମାନେ ସତ କହିବୁ ନା ତତେ ମାରୁ ମାରୁ ମାରିଦେବି। ନାଇଁ ମାନେ ମୁଁ ମାନେ ସତ କହ, ତାହେଲେ ନାଇଁ ମାନେ ମୁଁ ସତ କହ, ସେ ଖାଇବା କୋଉଠୁ ଆଣିଥିଲୁ? ଦେଖ ସତ କହ, ସତ କହ, ସେ ଖାଇବା କୋଉଠୁ ଆଣିଥିଲୁ? ସତ କହ, ଆଲୋ ସତ କହ। ମୁଁ ସେ ଖାଇବା ବାହାର ଓଳିଆ ଗୋଦାରୁ ଆଣିଥିଲି। କେତେ ସମୟ ଅପେକ୍ଷା କଲି, କେହି ଜଣେ ବି ମତେ ଡାକିଲେନି। ଭାରି ଭୋକ ହଉଥିଲା, ସକାଳ ପହରୁ କିଛି ଖାଇ ନଥିଲି। ଆଉ ଦେଖିଲି କେତେ ଲୋକ କେତେ କଣ ଖାଇ ଫିଙ୍ଗି ଦଉଛନ୍ତି। ତାଙ୍କ ଜଣକ ଅଇଠାରେ ଆମ ଦି ଜଣକ ପେଟ ପୁରିଯିବ, ସେଇଥିପାଇଁ ସେଥିରୁ ଗୋଟାଏ ପତର ମୁଁ ଉଠେଇ ଆଣିଲି। ଗୋଟେ ମୁଁ ଖାଇଲି, ଆଉ ଗୋଟେ ସେଇଥିପାଇଁ ପତର ସାରା ଖାଲି କଣ୍ଟା। ଲେ ସତିଆ, ତୁ ଶେଷରେ ମତେ ଅଇଠା ଖୁଆଇଦେଲୁ ଲାଲୋ, ଅଇଠା ଖୁଆଇ। ମଣିଷ ବଦଳି ଯାଆନ୍ତି ମୁଁ ଜାଣିଥିଲି, ହେଲେ ଏମିତି ବଦଳି ଯାଆନ୍ତି ମୁଁ ସ୍ୱପ୍ନରେ ବି ଭାବି ନଥିଲି। ଟୋକାଟାକୁ ଯେତେବେଳେ ଏଇ କାନ୍ଧରେ କାନ୍ଧେଇ ଚାଲି ଚାଲି ମେଳା ଯାତ୍ରା ନଉଥିଲି, ଫେରିଲା ବେଳେ କଣ କହୁଥିଲା ଜାଣିଛୁ? ଏ ଭାଇ, ତୁ ଆଜି ମତେ କାନ୍ଧରେ କାନ୍ଧେଇ ମେଳା ଯାତ୍ରା ନଉଛୁ, ତୋ ପାଇଁ କଣ କରିବି? ମୁଁ କହୁଥିଲି ତୋର କିଛି କରିବା ଦରକାର ନାହିଁ ରେ, ଖାଲି ମୁଁ ମରିଗଲା ପରେ ମୋ ଶବକୁ ନେଇ ମଶାଣିକୁ ଚାଲିଯିବୁ। ହେଲେ ସତକୁ ସତ ଟୋକାଟା ମୁଁ ବଞ୍ଚି ଥାଉ ଥାଉ ମତେ ମାରିଦେଲା ସେ ମତେ। ମୁଁ ଯୋଉଦିନ ଏ ଘରକୁ ବାହା ହେଇ ଆସିଥିଲି, ଟିକେ ଦୂରରେ ଠିଆ ହେଇ ମତେ ଖାଲି ଜୁଳୁ ଜୁଳୁ କରି ଦେଖୁଥିଲା, ଡରିକି ସେ ମୋ ପାଖକୁ ଆସୁନଥିଲା। କେତେ ଡାକିଲା ପରେ ଧୀରେ ଧୀରେ ମୋ ପାଖକୁ ଆସିଲା। ଆଉ ତାପରେ ମୁଁ ତାକୁ କେତେ ଗେଲ କଲି। ଆଉ ମତେ କଣ ପଚାରିଲା ଜାଣିଛ? ତମେ ମୋର କଣ ହବ? ମୁଁ କହିଲି ବୋଉ। ଆଉ ତାପରେ ଖୁସି ହେଇ ସେ ମୋ କୋଳକୁ ଡେଇଁ ପଡ଼ିଲା। ତାଙ୍କ ତର ହବ ବୋଲି ମୋ ସାନ ଭାଇ ଭଉଣୀ ଦିଟାକୁ ମୁଁ ମୂର୍ଖ କରିଦେଲି। ତା ବୋଉ ଡାକଟା ମତେ ଏମିତି ପାଗଳି କଲା ଯେ ତାକୁ ତର ଖାନା ଯାଇ ମୋ ନିଜକୁ ମୁଁ ବାଞ୍ଛ କରିଦେଲି। ସତିଆ, ହେଲେ ତୁ କାନ୍ଦୁଛୁ କାହିଁକି? ହେଲେ ତୁ କଣ ଜାଣିନୁ, ଆଜି ଭଳି ଦିନରେ କାନ୍ଦିଲେ ମୋର ଅମଙ୍ଗଳ ହୁଏ ବୋଲି। ହେଲେ ଦେଖୁଲୁ ତୋ ପୁଅଟା ସେଠି କେମିତି ବେଦିରେ ବସି ବାହା ହଉଛି। ଆଜି ଭଳି ଦିନରେ ଯଦି ମା ଆଖିରୁ ଲୁହ ଝରେ,
ତେବେ ପୁଅର ଅମଙ୍ଗଳ ହୁଏ ବୋଲି ତୁ ଏ କଥା କଣ ଜାଣିଲୁ? ଆମେ ଯାହାକୁ ଏତେ ଭଲ ପାଉଛେ ସିଏ କାହିଁକି ଆମଠାରୁ ଏମିତି ଦୂରେଇ ଯାଉଛି? ଏବେ ଚାଲ ସତିଆ, ଆମେ ଆଜିଠୁ ଦୁଃଖକୁ ଭଲ ପାଇବା। ସେ ବି ଆମକୁ ଛାଡ଼ି ଦିନେ ଚାଲିଯିବ। ହଁ, ହସଲ ସତିଆ, ହଲୋ ହସ। ହସିଦେଲେ ପରା ଆଖିର ଲୁହ ରହିଯାଏ, ମନରୁ ଦୁଃଖ ମେଣ୍ଟିଯାଏ। ହଲୋ ହସ, ହସଲ ସତିଆ, ହସଲ ସତିଆ, ହଲୋ ହସ। ତଳେ ଥିବାଏ ପରମକୁ ବୁଝିବା କେତେ ହସିଲେ बचना सहज हस बुझे न हसी बचना हस बुझे न ताहा दुख देखिए हसीबार नहीं मजा आखियां बुझा लुह बुझा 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 आखियां बुझा लुह ଅବୁଝା ଲୁହକୁ ମୁଁ ବହୁତ ବୁଝେଇଲି, ଏ ଆଖିକୁ ମୁଁ ଅନେକ ପ୍ରଶ୍ନ କଲି, ହେଲେ ଆଖି କଣ କହିଲା ଜାଣିଛ? ଏଠି ଆଖି ଅବୁଝାକୁ ଲୁହ ଅବୁଝା बुझा लुह बुझा आखियां बुझा लुह बुझा শোনো, আরে দেখি যাও এ রুদ্র মহাপাত্রটা কেমিতি আଜି যন্ত্রণারে ছটফট হচ্ছে, মনে পকাউছি তার সে অতীতକୁ। কেমিতি ଆମେ ସମୁଦ୍ର ବାଲିରେ ସମ୍ମୁଖ ସାଉଟି ଦେଲେ।
କେମିତି ଆମେ ବାଲି ଘର ତୋଳିଥିଲେ ଆଉ ଲହଡ଼ି ଆସି ଯେତେବେଳେ ଆମ ବାଲି ଘରକୁ ଭାଙ୍ଗି ଦଉଥିଲା ଆମେ ଜନରାଜ୍ୟକୁ ଯିବାକୁ ସ୍ୱପ୍ନ ଦେଖୁଥିଲେ ତମେ କେମିତି ମତେ ଏକୁଟିଆ ଛାଡ଼ି ଚାଲିଗଲ ତମେ କେମିତି ମୋ ଆଗରେ ଲୁହ ଦେଇଦେଲ କେମିତି ସୁରା କେମିତି ଲୁହ ଯଦି ଆସିବାର ଥିଲା ତାହେଲେ ଏକୁଟିଆ ଆସ ଗଳି ଭିତରେ ଲୋକଙ୍କ ସାମ୍ନାରେ ଆସି ତୁ ମତେ ଉପହାସର ପାତ୍ର କରିଦେନା ମୋ ପିଠି ଚାପୁଡ଼େ ଦେଇ ଲୁହ ଖୋଇଲା କଣ କରିବି ବନ୍ଧୁ ଗହଳି ଭିତରେ ତତେ ଏକୁଟିଆ ଦେଖୁଛି ତ ନ ଆସି ରହିପାରୁନି ଶୁଣିଲ ମୋ କଥା ତମେ ଶୁଣିଲ ନା ସୁରା ଲୁହ ଠିକ କହିଛି ମୁଁ ଏକା ମରୁଭୂମିର ନିର୍ଜନତାରେ ଏକା ମେଳାର ଗହଳି ଭିତରେ ଏକା ଏ ରୁଦ୍ର ମହାପାତ୍ର ଏକାକି ପତାର ଭାଷା তুমি দেখে যাও মোবা মহাগর মজগুল হওয়া ভিতরে এক উত্তপ্ত মরণে এ রুদ্র কেমিতি তোমাকে মনে পকাউছে এ অন্ধার দিশার নিঃশূন্য নিস্তব্ধতা ভিতরে বি তবে মো পাখরে আছ আস মো পাখকু আস মো স্বপ্নর স্মৃতিকু রজনীগন্ধারে মোহিত কর আস আরে আস लुहा बुझा आखियां बुझा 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 लुहा बुझा ସାନ ବାବୁ ତମେ ମଦ ପିଉଛ ସାନ ବାବୁ ତମେ କଣ ସତରେ ଅମଣିଷ ପାଲଟି ଗଲ ସାନ ବାବୁ ମଣିଷର ଦେହ ଆଉ ଛାତିଟା ପଥର ସକାଳୁ ଏଯାଏ ପିଉଛ ଯେ ପିଉଛ ତମ ଦେହ କଥା ଟିକେ ଚିନ୍ତା କର ସାନ ବାବୁ କିଛି ହବନି ରାମ କାକା ମୁଁ ଯେତେ ଥର ନୂଆ ବୋତଲଟେ ଖୋଲୁଛି ସେତେ ଥର ଭଗବାନଙ୍କୁ ସ୍ମରଣ କରୁଛି ଆଉ ତମେ ବା କୁହ ଈଶ୍ୱରଙ୍କ ନାଁ ନେଲେ ବିଷ ଅମୃତ ହୋଇଯାଏ ବୋଲି ଆଉ ଇଏ ତ ମଦ ଛି ସାନ ବାବୁ ଛି ଭଗବାନଙ୍କ ନାଁରେ ଏତେ ବଡ଼ କଥା କହିବାକୁ ତମକୁ ଟିକେ ସଂକୋଚ ଲାଗିଲାନି ଜାଣିଛ ସାନ ବାବୁ ଭଗବାନଙ୍କ ନାଁରେ ଏତେ ବଡ଼ କଥା କହିବାକୁ କେଡ଼େ ବଡ଼ ପାପ କରିଛନ୍ତି ତମ ଭଗବାନ ରାଗିବେ ସେ ପ୍ଲାନ୍ ବି ମୁଁ କରିସାରିଛି ରାମୁ କାକା ଯଦି ମୁଁ କେବେ ମରିଯାଏ
ମୋ ଶବ ସହିତ ଗୋଟେ ବୋତଲ ଲୁଚେଇ ରଖିଦେବ। ମୁଁ ତ ପିଇବିନି। ଭଗବାନ ଯେତେବେଳେ ପାପ ପୁଣ୍ୟର ହିସାବ ମାଗିବେ ସେତେବେଳେ 2 ପ୍ୟାକ୍ ଢାଳି ଦେଇଦେବି। ବାବୁ ସେ ମଦ ଗୁଡ଼ାକ ପିଅନ୍ତୁ ନାହିଁ ବାବୁ, ମଦ ଗୁଡ଼ାକ ପିଅନ୍ତୁ ନାହିଁ। ये डीजे डीजे ये तोर तो पूरा डीजे मार्का रे ना ये जमीन पूरा देसी बोतल भीतर ये विदेशी बुद्धि आउ ମୁଁ ତ କହି କହି ଥକି ଗଲା। हाँ ଆପଣ ଟିକେ ଭଲ କି ବୁଝାଇ ଦିଅନ୍ତୁ। ଆରେ ମୁଁ ତ ସେଇଆ କହୁଛି, ମତେ ଟିକେ ବୁଝାଅ। ଆରେ କେହି ତ ଜଣେ ବୁଝାଅ। ମୁଁ ତାକୁ ଭୁଲି ଯାଏ ତାର ସ୍ମୃତିକୁ, ଭୁଲି ଯାଏ ତାର ମୁହଁ ଆଉ ତା ଚେହେରା। ଆରେ କେହି ତ ବୁଝେଇ ପାରୁନ। ଆଉ ଯିଏ ବୁଝେଉଛି ତାର ସାରା ନେଲେ କ୍ଷତି କଣ? इरे भणजा इरे किए से किरे ଏଇ ମଦ। ଏସବୁ ଗୋଟେ ବାହାନା। ପ୍ରତ୍ୟେକ ମଦ ପିଇବା ପାଇଁ ସେମିତି ତ ଗୋଟେ ଗୋଟେ ବାହାନା କରିଥାନ୍ତି, ଠିକ୍ ତୋ ପରି। ତା ନହେଲେ ଭଉଣୀର ଆଜି 4th ନାଇଟ୍ରେ ଘରେ 100 ଗେଷ୍ଟ, ଅଥଚ ଭାଇ ହିସାବରେ ସେମାନଙ୍କର ଭଲ ମନ୍ଦ ନ ବୁଝି ତୁ ଏଠି ମଦ ପିଇ ମାତଲ ହେଉନଥାନ୍ତୁ। ମାତଲ ମୋ ଅପା I mean ତମ ଝିଅ ମନୀଷା ମହାପାତ୍ରର ବାହାଘର। ଡାଡି ତମକୁ ମୋର ଗୋଟେ ପ୍ରଶ୍ନ, ତମେ କଣ ଏ ବାହାରେ ଖୁସି? ଓ ନିରବ ରହିଲ କାହିଁକି? ମୋ ପ୍ରଶ୍ନର ଉତ୍ତର ଦିଅ। ए भणजा इरे मु कहूची इरे खाली तो डाडी नुहे रे ये बाहागर पर हमें समस्ते खुशी हसी देले केही खुशी हुएनि मामू। हसर যদি ওজন থান্তা তাহলে জানি হুଅନ୍ତା। କେତେ ଓଜନରେ ହସିଲେ ଜଣେ ଖୁସିରେ ହସେ, ଆଉ କେତେ ଓଜନରେ ହସିଲେ ଜଣେ ଦୁଃଖରେ ହସେ। କେହି ନ ଜାଣିଲେ ବି ମୁଁ ଜାଣିଛି ତମମାନଙ୍କର ହସ କହୁଛି। ତମମାନଙ୍କର ହସ ଆଦୌ ଖୁସିର ହସ ନୁହେଁ, ବାଧ୍ୟବାଧକତାର ହସ, ଲୋକ ଦେଖାଣିଆ ହସ। ତମେମାନେ ଖୁସିରେ ଜଳୁଥିବା ନିଆଁକୁ ଲିଭାଇବ ଯାଇ ତମେ ମତେ ମାନେ ପାଣି ଢାଳ କରୁଛ। ଝିଅ ବାହାଘର ତମମାନେ କେହି ଖୁସି ନୁହଁ, ବରଂ ତମମାନେ ଏଇଥିପାଇଁ ଜଳୁଛି ଯେ ତମ ଝିଅ ତମ ଉପରକୁ ଛେପ ପକେଇଛି। ଛେପ ଚାଲିଯା, ଚାଲିଯା ମୋ ସାମ୍ନାରୁ। ତା ନହେଲେ ମୁଁ ତତେ ମାରୁ ମାରୁ ଆଜି ଜୀବନରେ ମାରିଦେବି। ଶାଶୁ ମାରୁଥାଏ ବୋହୂକୁ, ବୋହୂ ଅଭିମାନୀ କାହାକୁ ମାରିବ? ମାରୁଥାଏ ଚୁଲି ମୁହଁକୁ। ରାମ ମୁଁ ଜାଣେ ତମେମାନେ ଜଳୁଥିବା ନିଆଁକୁ ଲିଭାଇବାକୁ ଯାଇ ମତେ ତମେମାନେ ପାଣି ଢାଳ କରୁଛ। ମୁଁ ଜାଣେ ଡାଡି ତମ ଜଳିବାର କାରଣଟା କଣ? କାରଣଟା ହେଉଛି ତମ ଝିଅ ଗୋଟାଏ ଢୋଲିଆ ଘରର ବୋହୂ ହେଇଗଲା। ବୋହୂ ଆରେ ଏଇଟାକୁ ନେଇଯା, ଏଇଟାକୁ ମୋ ସାମ୍ନାରୁ ନେଇଯା, ନାଇଁ ତ ଆଜି ତାକୁ ମୁଁ ମାରୁ ମାରୁ ଜୀବନରେ ମାରିଦେବି। ନେଇଯା। ରାଗନ୍ତୁ ନାହିଁ ବାବୁ, ରାଗନ୍ତୁ ନାହିଁ, ମୁଁ ତୋ ବାବୁକୁ ନେଇଯାଉଛି। बेटी ने शीघ्र नहीं जा ବସନ୍ତୁ ଛୁଆ ବାବୁ। क्या शीघ्र नहीं जा रे ये ना ना मार नहीं गलु মনে রাখো মান গোবিন্দ মহাপাত্র, মাই ডিয়ার ড্যাড, তোমারই পাই হাতরে মোবাইল জহর, তোমারই অহংকার পাই ମୁଁ ଆଜି ମଣିଷ ଭିତରେ ଶବ। ଅପେକ୍ଷା କର, ସେ ଜହର ପିଇବା ବି ତମର ଅଳ୍ପ ଦିନର ବାକି, ଅଳ୍ପ ଦିନର ବାକି। मान गोविंद ये किसी न कही ये एमती गोटे मंजिया कथा कहीदे गला
ये शोला मो भणजार तो माइंड पूरा डीजे मार्का अयो मानविंद ये आज ये कहला ये शोला खाली सिए कहबो धीरे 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 शोला समस्ते कहबे ये तुम मान सम्मान रहबो तो नहीं नहीं तमें मुंड टेकी बाट चली पार तो शोला मत गोटे मत आश्चर्य लगुच शोला मो भाणजीटार सेमती थर्ड क्लास है केमी ये जदि कला ये शोला गोटे डीजे वाला देखिल हम कलानी तमें बापई अरे तुम बापई ता बागरे राजी हो गल केमी बा ए बाहाघर मो बाध्य होई राजी हेले शोला मत गोटे मत आश्चर्य लगुच ये शोला मो भाणजी मनीषाटा एमती थर्ड क्लास बुद्धि कला केमी एथिरे मनीषार कौन दोष नहीं नारायण आ कार सबू दोष से छोट लोक रजत्र काई पढ़ुची डाक्तरी सत हाँ औकत बाहर काम करुची हाँ सी कौन एमती कला जे तमें ता बागर बाध्य हो गल मारिदेवी कौन कहल मारिदेव रथ तुकु ये डांपर गाउटा मुंडर बस बोली तुम कौन मुंडर काटिदेव ना कौन ये तापर कौन हम जानूच तो ये तुम झीटा विधवा विधवा दरकार पड़िले ए मान गोविंद महापात्र सारा जीवन ता विधवा झीटा को पोषिब ये सला मो भाणजीटार माइंड बदल रे सला मो भाणजी एमती थर्ड क्लास केମିତି बुद्धि गला सुन नारायण से रजत नायकटा को मु सफा सफा पाउंस करदेवी तमें खाली से रजतर को मनाओ ये तापरे ता भाई शंकर नायक को सला ता नाकर रस्सी लगई सला को झिका पड़े झिका मारी मो डीजे बेपार मानता खाली ता परिवार नुहे नारायण कौन से रजत नायकटा को मु एमिति अनिश्वासी करदेवी बंचीबा अपेक्षा मरिबा को से बेसी पसंद करिवो निश्चय हम ये हेले मानवबिंद ये आम पुओ झुआर आज चतुर्थी राति एटी आम बेसी समय कथबार्ता हवाटा ठीक ना चल जीवा चल आउ कहीं लेट कर परिवारटा